ଦାଦା। ହଁ। ତମର ସେ ପୁର୍ନା କାଲିଆ ଜମାନାକେ ଯିମା। ହୋ, ହୋ। ବୁଝିଲ କେନ୍ତା? ହଁ। ଆହା, ତାରି ନାରି ନାରି ତାରି ରି ନା ନା। ତାରି ନାରି ନାରି ତାରି ରି ନା ନା। ହଁ, ତାରି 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 ନା, ତାରି ନାରି ନା ନା। ତାରି ନାରି ନା ନା ନା, ତାରି ନାରି ନା। ଏକଚୁଆଲି ଦାଦା, ହଁ, ହଁ। ଇଟା ହଉଛେ ଯେନ୍ ପାର୍ ମାନେ ବଜଉଛ। ହଁ। ବାକି ଶୁନ ତ ଦା, ହଁ। ତମେ ହରିବୋଲ ଛେତକା ଟେନସନ ଫ୍ରି, ହଁ। ଯେତେ ଯେତେ ମାଇଣ୍ଡ ଫ୍ରି କଲ, ହଁ। ସେନର୍ ଗୁଟେ ଗୀତ୍ଟେ ରହିଯାଇଛେ। ସେଟା ଦର୍ଶକ ବନ୍ଧୁ ମାନେ କହୁଛନ୍ ବଜାବାର୍ ଲାଗି ତମେ ବାଧ୍ୟ, ଆର୍ ମୁଇଁ ଗାଏବାର୍ ଲାଗି ବି ବାଧ୍ୟ। ଯାଇଦେ। ଯାଇଦେମି ଦା। ହଁ। ବାକି ଦା ତମର ଗୁଟେ ଛଟକାଟେ ଦେଇକରି ପାରେ ଯଉ ଖାଲି। ହଁ। ହଁ। ଏ ହେ! ପାଖେ ପାଖେ ମାଛ ବି ବର୍ଷକ ଆସେ। ମାଛ ମାରି ଗଲେ ଟାଙ୍ଗି ପୁଟିଆ। ପାଖା ପାଖା ମାଛ, ପାଖା ପାଖା ମାଛ, double hit, double hit, double hit. ହଁ। ମାଛ ମାରି ଗଲି ଟାଙ୍ଗି ପୁଟିଆ ନଡ଼େଇ ଝୁରି ତଲେ। ହଁ। ଜର୍ଦା ଝୁଡ଼ି ମଲ ମଲଉଛେ ଖକ୍ସା ନୁକଲା ଖାଲେ। ବଇଁରୀର ପିଠି କଣ୍ଟା। ଏ ହେ! କଲେ କଲେ କରି ଚାଲି ଯିବୁ କାଁ? ଏ ଧନ। ଗୋପାଲ ବାବୁ ମଲକେ ଦଉଛେ ମଟା। ଦାଦା। ହଁ, ଏଛେନ୍ ଗୁଟେ ଖାଲି କହିଦିଅ, ସିଙ୍ଗଲ ସଟ୍ ଓକେ ବୋଲି ଦିଅ। Single shot okay. ହଁ ଦା। ହଁ। ଠୁଟି ବିଡ଼ି ଆହା। ଶୁନ ତ। ହଁ। ପ୍ରକାଶ ବାବୁ, ଟିଙ୍କୁ ବାବୁ ଶୁନିକରି ବି ମାଇଣ୍ଡ ଫ୍ୟୁଜ୍ ହେଇଗଲା ନ। क्या बात, क्या ଲକଡାଉନ ପଡ଼ିଗଲା କି ନାଇଁ? ହଁ, ହଁ, ହଁ। ବୁଝିଲ କି ନି? ହଁ, ହଁ। ଆଉ ଥରେ ଯାଉଛେଁ ଦା। ହଁ। ଠୁଟି ବିଡ଼ି ହେ! ଆହା। ଦର୍ଶକ ବନ୍ଧୁ, ଯେନ୍ ମକ୍ସିର ଢୁଲିଆ ଟେନସନ୍ ଫ୍ରି କରିକିରି ଓଡ଼ିଶା କାଏଁକରି ଓଡ଼ିଶା ବାହାରେ ସବୁଆଡ଼େ ପରିଚିତ କରିଥିଲେ, ଆଜି ଆମେ ତାଙ୍କର୍ ସାଙ୍ଗେ ଅଛୁଁ। ସେ ହଉଛନ୍ ଆମର ବୟୋଜ୍ୟେଷ୍ଠ କଳାକାର, ଆଉ ଯେନ୍ ହିସାବେ ବଜଉଛନ୍ ଆପଣମାନଙ୍କୁ ବହୁତ ଖୁସି ଲାଗୁଥିବା। ଟେନସନ୍ ଫ୍ରି ଟିକେ ଟିକେ କରୁଛୁଁ, ଯାହା ଜାଣିଛୁ କରୁଛୁଁ। ଆରେ ପ୍ରଥମେ ବନ୍ଧୁଛେ ଏଡ୍ସ କ୍ୟାନ୍ସର, ଦ୍ୱିତୀୟ ବନ୍ଧୁଛେ ମ୍ୟାଲେରିଆ ଜ୍ୱର। ପ୍ରଥମେ ବନ୍ଧୁଛେ ଏଡ୍ସ କ୍ୟାନ୍ସର, ଦ୍ୱିତୀୟ ବନ୍ଧୁଛେ ମ୍ୟାଲେରିଆ ଜ୍ୱର। ତୃତୀୟ ବନ୍ଧୁଛେ ତେରେ ନାମ ବାଲୋ ଯେ, ଚତୁର୍ଥ ଗଜନୀ ଷ୍ଟାଇଲ। ଆରେ ଏତେ କଥା ଭାବି ଦେଶୀ ସାଙ୍ଗେ ପେପ୍ସି ଗଞ୍ଜା ମାନେ, ମୋର୍ ଲେଞ୍ଝା ମାନେ। ଦେ ଲଗା ଦେ, ଦେ ଲଗା ଦେ। ମଗେଇ ଦେବେ। ଆରେ ଏତେ କଥା ଭାବି ଦେଶୀ ସାଙ୍ଗେ ପେପ୍ସି ଗଞ୍ଜା ମାନେ, ମୋର୍ ଲେଞ୍ଝା ମାନେ। ଆଁଠି ଆଁଠି ପିଅ ଥାକି ଥାକି ଗଞ୍ଜା ମାନେ। ଯେ ଶୁନ ତ ଦା। ହଁ। ସେନେ ଗୁଟେ ଡାୟଲଗଟେ ଥିଲା। ହଁ, ହଁ। ଜୁହାର ନନା ଭାଜତ ଚନା ମାଖନ ପତର ତଲକେ। ହଁ। ଜୁହାର ନନା ଭାଜତ ଚନା ମାଖନ ପତର ତଲକେ। ହେ! ମୋବାଇଲ ଫୋନ ଧଇଲା ଦିନୁ ପାସରି ଦେଲ ଆମକେ। क्या बात! ହଁ, ଠିକ୍ ଅଛେ ଦା। ହଁ। ଏ ବୁଢ଼ୀ ମେଢ଼ୀ ଆହା। ବୁଝିଲ କେନ୍ତା? ହଁ। ଆଜି ଲାଇଭ୍ ପ୍ରୋଗ୍ରାମରେ ହଁ, ହଁ। ଏଛେନ୍ ଯା ମତେ ବହୁତ ଖୁସି ଲାଗୁଛେ। क्या बात! ଆଉ ଥରେ ଯିମା ଦାଦା। ହଁ। ବୁଝିଲ କି? ହଁ। ଏ ବୁଢ଼ୀ ମେଢ଼ୀ ଆହା। ଶୁଣ ହେ ଛେଲି ମେଣ୍ଢା ମାନେ ଦେଇ ମନ କର୍ଣ୍ଣ, ରସେ ବସେଇ ଗାଉଛି ମାହିଜୀ ବୁଧିଆ ପୁରାଣ। ଯେହୁ ଶୁଣିବ ଏକ ଚିତ୍ତେ, ଛୁଆ ପିଲା ହେବେ କେତନି କେତେ। ଆଚ୍ଛା।